ምትረይ መቅርብ እንደገኩም በርናምጅና ተታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደትሌኩ ኣኽባር ቀድም ገልኩም ወሰልፌ ለዓባይ ርእሱም። ጅግራ ናይ መንጠቀት ኩረት ቮሊቦል እት ባጽዕ አንበታ። ውዛረት ሐርስ ተእሂል ዳፍዖት አንበጣ ሀበት። እት መንሱራ እግል ሕጉዛም ሰዳይት ተአተላሌ። አሜሪካ ምስል ኢራን ሐርብ ክም ኢተሐዜ ትራምፕ አከዳ። አውስትራልያ ንድባዕ እግል ትራቅብ ትጻገም። ሙሰላሒን ቦኮ ሐራም 50 መደኒን ቀትለው። አርእስ ለአኽባር ታብዕ ጸናሕኩም፣ እዚ ዲብ ተፋሲሉ። ኤርትርያ ለትትሐደሩ አስክ ዮም 7 ጃንዌሪ ለጸንሕ ጅግራ ናይ መንጠቀት ኩረት ቮሊቦል ግንራሪብ ክልኢቱ ጅንስ ዮም 4 ጃንዌሪ ቀደም አዝህር እት ባጽዕ ግንራሪብ ጉርጉሱም ረስሚ ትከሰተ። እተ ሓክም አቅሊም ቅብለት በሐር ቀያሕ ብሪጋደር ጀነራል ተክለ ልብሱ፣ ሰብ መዝ ወቃደት ዴሽ ለሐድረዋ መናሰበት፣ ሙፈውድ ዓዳት ወርያደት ሰፊር ዘመደ ተክለ እግል መሽተርከት ድወል ወርያዲን ንየቱ ለሰኔት ሸርሐ። እትሊ እግል ኦሎምፒክ ቶክዮ 2020 ለገብእ አወላይ ውካን መጫረይ፣ ኤርትርያ፣ ሱዳን፣ ሩዋንዳ፣ መስር ወግብለት ሱዳን፣ እምበል ፈሪቅ ወጠን ሱዳን ሄን ኩለን እብ ክልኢቱ ጅንስ ክምሰል ሻርከ እሙር ሀላ። ፍረቅ ሱዳን፣ ሩዋንዳ ወምስር ኤርትርያ አትያም ክም ሀለው፣ ግብለት ሱዳን ሄ ዮም እግል ልእተው መስኢት ትገብእ እግሎም። ፈሪቅ ወጠን መስር 3 ጃንዌሪ አስመራ ክም አታ፣ ርኢስ ወጠንያይ ፌደሬሽን ኩረት ቮሊቦል ኤርትርያ ክምሰልሁመ ርኢስ ኮንፌደሬሽን ኩረት ቮሊቦል አፍሪቃ ዞን ሐምስ ወድ ሩዋንዳ ሚስተር ጉስታቭ ንኩሩንዚዛ ከበተው። ፈሪቅ ወጠን ኤርትርያ እትሊ ጅግራ እብ ክልኢቱ ጅንስ ክምሰል ሻርክ ወምዳሊት ካፍ ዋዲ ክምሰል ሀላ፣ ርኢስ ወጠንያይ ፌደሬሽን ኩረት ቮሊቦል ኤርትርያ ሰይድ ሚካኤል ተክለሚካኤል ሐበረ። ኮንፌደሬሽን ኩረት ቮሊቦል አፍሪቃ እት ሰቡዕ ዞናት እንደ ትመቃርሐ ጅግራሁ ክምሰል ወደ ልትአመር። ውዛረት ሐርስ ምን ዮም 31 ዲሴምበር እስክ 4 ጃንዌሪ ሰነት 2020 እት ዳፍዖት አንበጣ እግላ ለከድሞ 22 አንፋራ እት ዓም ረሽ ባልዒን ለረከዘ ተእሂል ነዘመት። ለተእሂል እት ዳዕሮ ጳውሎስ እት መስር አልቃሂራ ምና ለመርከዛ ሙፈወድየት ዳፍዖት አንበጣ ሰቦት እት ምግባይ መንጠቀት ምና ለመጽአ ውቁል ምኤምራይ ኡስታዝ ራሚ አልዓረቢ ቱ ለተሄበ። እሊ ተእሂል እብ ሰበብ ከራብ ማሺናት ድድ ባልዒን ሳድፍ ለጸንሐ መታክል መርሀዮ ክም ክኸልቅ እት ውዛረት ሐርስ መስኡል ውሕደት ዳፍዖት ባልዒን አሰይድ ቴድሮስ ስዩም ወዴሕ። ተእሂል ለነስአው እብ ተረቶም፣ ቀደም እለ እት ረሽ ለከድም ማሺናት ዶል ከርብ አስመረ ገይስ ክምሰል ዐለ፣ እብሊ ለተእሂል ሐል ክምሰል ልስእቶመ ለአክዶ። ኡስታዝ ራሚ አልዓረቢ እብ ተረቱ፣ መትሐሳር ናይላ ተእሂል ለነስአው አንፋር እታ ምህነት ለቦም ታፈታ ክምሰል ለርአ አሸራ። ለእግል ሐምስ አምዕል ለገብእ ለአስመነ ተእሂል እት መክተብ መርከዝ ውዛረት ሐርስ እባ ገአት መናሰበት ሂበት ሸሃዳት እቡ ታምም ሀላ። ሙዲር ዓም ቅስም ኤክስቴንሽን ሐርስ አሰይድ ሕሩይ አስገዶም እተ አስመዐያ ከሊመት ካቲማ ሄኒ፣ ኤርትርያ እት ዳፍዖት አንበጣ ትወድዮ ለህሌት ስርጉል ፊራሮ እሊ በክት ተእሂል እብ አውለውየት እግል ትርከብ ክምሰል አተቅደርያ ሸርሐ። እት አቅሊም ግብለት እት ሰነት 2019 እብ ሐድ 17 ሚልዮን ናቅፋ ለትበና ወለሰነ መአሰሳት ክደማት እጅትማዕየት ወብንየት ተሕትየት ዐማር ሐርስ ለሸምል ወራታት ክምሰል ሰርገላ ቅስም ብናእ ዐማር ሸርሐ። እት ዮም 2 ጃንዌሪ ዲበ ለገብአ ጌማም ሙዲር ዓም ለቅስም አሰይድ ገብሩ ሀይሌ፣ እት ዐዶታት ኩዶ ፈላሲ፣ ገዛ ጎቦ፣ ዐዲ ጉዕቦ፣ ነዊሕ ዝባን፣ አረጊት መክረም ወዐዲ አብርሃም መዳርስ ሐዳይስ ወወሱክ አፍሱል ክምሰል ትበና፣ ስካን 31 ዐዶታት ሙዲርያት እምነ ሐይሊ፣ ድባርዋ ወዐዲ ቀይሕ ሄኒ፣ አሰክ ዐዶታቶም ለለአተ 49 ኪሎ ሜተር ለሪሙ ጽርግያታት ክምሰል ሸቀ ወደሐ። እብ ሸሪካት ወጠን ለልትበነ ዐባይ መሻርዕ ብንየት ተሕትየትመ ወናይ ስስ ሙዴርየት ስታት ተክጢጥ ዐዶታት ወሽብህ መዳይን ክምሰል ዳላመ ሐበረ። እምበል እሊ እት ማይ ድማ ወዐዲ ጎልጎል አክረት ሐዲስ ልትሸቀ ዲብ ሀላ፣ እት ድባርዋ ሄን ዐመሲ ለልታከየ እተ አብያት ክምሰል ትበነ ሸርሐ። ሓክም አቅሊም ግብለት አሰይድ ሀብተአብ ተስፋጽዮን፣ መሻረከት መዓያ እት ዐማር አሳሲ ሰበት ቱ፣ ለትሸቄት ብንየት ተሕትየት ፍንቱይ ህዬ ጽርግያ፣ መርዒት ወአትሳናይ እግል ልግበእ እግሉ ትላከ። መክተብ ውዛረት ዐመል ወደማነት እጅትማዕየት ሙዴርየት መንሱራ መናበረት ናይላ መሓግዝ እቅትሳድ ለቦም አንፋር እግል ትስነ በራምጃት ሰርግል ሀላ። እግል ሰብዕ ምስኩናም ሰዳይት ንዋይ ክምሰል ገአት እግሎም ወኪል መክተብ አሰይድ እድሪስ መሐመድ ዐሊ እንዴ ሐበረ፣ ለሰዳይት አተላላይ ናይላ ቀደም እለ ገብእ ለጸንሐ ክምሰልታ ወእግል ክል ምስኩን ዐውል 10,000 ናቅፋ ዐጣል ወአባግዕ ክምሰል ተህየበ አትአመረ። ቀደም እላመ እግል ደረሳ ግዱዓም ለትገብእ ሰዳይት አላት ተድሪስ ክምሰል ተህየበት ወእት ስን መንበሮ ናይላ መዋጥኒን ተረት ዛይደት ክምሰል ባመ አፍሀመ። ለሰዳይት ገአት እግሎም ምስኩናም እብ ተረቶም እበ እግለ ረክበው ሰዳይት መንበሮሆም እግል ለአስኑ እብ መሰባል ክምሰል ከድሞ አከደው። ፈረዕ ማሕበር ወጠን ሸባባት ወደረሰ አርትርያ አቅሊም ጋሽ ባርካ መትነዛሙ እንደ አተረደ እብ መሰባል እግል ልክደም እት ዮም 31 ዲሴምበር እት መዲነት ባሩንቶ እተ ገአ እጅትማዕ ትሸርሐ። እተ ናይ ጌማም እጅትማዕ እት ሄራር ፈዓልየት በራምጃት 2019 ለዐለ ጀዋንብ ፈዳብ ወሐዋን እብ ፋይሕ ተሀደገ እቡ። አደቀቦት መትነዛም ሸባባት አውለውየት ክምሰል ትትሄቦ ለሸርሐ መስኡል ቀድያት ተንዚም ወስያሲ ለፈርዕ አሰይድ ማርቆስ ግርማጽዮን፣ ሸባባት ለሀለ አብካት እንደ ትነፈዐው አርወሐቶም ወድዋራቶም እግል ልጠውሮ ትፋና። መስኡል መሻርዕ ሻብ ዳንኤል አብርሃ እተ ቀደመዩ ተቅሪር ሄነ፣ ምስል ሰብ ሽርከት እብ መትዓዋን፣ ተእሂል ምህናት ወበርናምጅ ሰልፈት ክምሰል ሰርገላ እንደ ሸርሐ፣ እብ ዝያድ መትነዛም ክምሰል ሸቁ እግሉ ሄን ወደሐ። እት ደንጎባ ሙዲር ዓም ቅስም ክዳማት እጅትማዕየት አቅሊም ጋሽ ባርካ አሰይድ ፍራንኮ ኩባባ፣ አደቀቦት ተጀሙዕ ሸባባት አሳስ ደውለት ድቅብ ክምቱ ወስታት በራምጃት 2020 እግል ልትዓወት ሄነ፣ እዳረት አቅሊም እብ መትሐሳር ክምሰል ትከድም አከደ። ሓይሳም መተቅብለትና ሐቆ እለ መተዓደይት ሙሲቀት ሐጫር ህዬ አኽባር ካርጅ። ቀትል ጀነራል ቃስም ሱለይማኒ ናይ ኢራን እብ አሜሪካ፣ ኢራን ምን ሸፍ እግል አንገፎት እንዲኮን፣ ሐርብ ሐዲስ እግል ህረሶት ክምሰል ኢኮን ርኢስ አሜሪካ ዶናልድ ትራምፕ ሐበረ። ቃስም ሱለይማኒ እት ረአስ አምሪኪን ዲፕሎማሲን ወመሳልሕ አሜሪካ ህጁማት እግል ለአጅረ ሸቀ ክምሰል ዐለ ለሸርሐ ትራምፕ፣ እግል ትጅረ ለትቀድር መደረት ክምሰል ትሸነከት ሐበረ። ሕኩመት ኢራን እብ እንክራ በሊስ ክምሰል ተህይብ፣ ምን ሐረስ እሊ ህዬ ክልኢተን ለድወል እብ ቀሊሉ እግል ልትባለሕ እተ ለኢቀድር ነዓር ዐስከርየት እቱ እግል ልእተያ ክምሰል ቀድራ ብዝሓም መሐልሊን ፈርሀቶም ሸርሖ። ሐቆለ አሜሪካ ለነሰአታ ምስዳር እት ዐውል ብትሮል ምን መስኢት በራ ወሱክ ክምሰል ትሰጀላመ ተሐበረ። አውስትራልያ ሳድፋ ለሀላ ነድ ድባዕ እግል ተቅስን ወአረይ እግል ተአንግፍ ዝያድ 3000 አንፋር ዴሽ እግል ልትፈረሮ አማውር ሃይበት ክም ህሌት ርኢስ ውዘራእ ስኮት ሞሪሰን እት ዮም 3 ጃንዌሪ እተ ሀበዩ ሸሬሕ አከደ። ወዚረት ድፋዕ ሊንዳ ሬይኖልድስ ሄነ ለዴሽ እት ዳፍዖት ነድ እሳት እግል ልሻርክ እት ታሪክ ለዐድ ሰልፉ ክምቱ ወለብቆት እግል ራቅብ ክምሰል ልትሰበል አከደት። እባ ምን ሐልፈ ወርሕ ሴፕተምበር ለአንበታ ነድ 23 ነፈር ክም ሞተው ወብዝሓም ምክራዮም ክምሰል ኢተአመረት ልትሸራሕ። እምበል እሊ 1500 አብያት ሰከን ወየም አለቡ እበ እሳት ክምሰል ቀህመ ልትሸራሕ። እብ ሰበብ ለነድ ውላያት ኒው ሳውዝ ዌልስ ወቪክቶርያ ሓለት ብጽዓ ቅሩራት ሀለያ። አንፋር ሐሽም ሙሰለሕ ቦኮ ሐራም ክምሰልቶም ሸክ ለገአት እቶም ስሉሓም እት ጀዚረት መራት ቻድ 50 መደኒን ክምሰል ቀትለው ልትሸረሕ ሀላ። መብዝሖም አረይ ለገአው ህዬ እብ ጀለቦት ዐሳ ለልትናበሮ ስካን ለጀዚረት ክምሰልቶም ሰብ መዝ ካሜሮን ምና ብቆት ለነጀው እንደ ዘክረው ሐበረው። ሕኩመት ካሜሮን እታ ድዋራት ዴሻ ክምሰል አትፈረረት ለሐበረው ለሰብ መዝ ብዝሓም ብዕዳም ምክራዮም ድሉይ ክምሰል ይሀላ እግል ለአክዶ ክም ቀድረው እሸርሖ፣ ዕልብ ለአረይ ገአው እግል ኢዚድ ክምሰል ቀድርመ ወግም ሀበው። እት ሰነት 2009 እት ናይጄርያ ለተአሰሳ ቦኮ ሐራም እትሊ ወክድ እት ግዋሬ ጫድ፣ ካሜሩን ወኒጀርመ ክምሰል ልትሐረክ ልትአመር። ምስል መሓዝ ጫድ ለልትሓደዳ ድወል ምውዳቅ ጸሓይ አፍሪቃ ፊራሮ ሕበር ዋድያት ምንመ ሀለያ፣ አስክ እለ ላኪን እት ረአስ ቦኮ ሐራም ኢትዐወተያኒ። ሐይሳም መተቅብለትና አኽባር ዲብላ ታም ሀላ፣ ምስላ ታርፍ ለሀላ በራምጃትና ነሐድገኩም።